完了吧？完了吧？ 喂吧，那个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 ，那
都六百呀。可以啊，这回六百，那这回也包了。米瓜呀米，包呢？都六百吧。ปาป่วยไล่หน้าไหนท่าวะเนาะปฐมาป่วยลัตรีบาตรีบาตรีละบาเบเบแล้วตรีบาตรีละบาบ่าวเนี่ยเฮาเดี๋ยวกางที่บ่าว
bà nó tu bà lo mà cô tu à nó ตะกาจีตู้ไฟบาเปียไฟตู้บาเปีย
快进去了呢。来呀，怎么在那边呀？喏，那这土地我买一遍。大爷，哎，现在喏，快走过来了，喏，那咱们这边的，是这个。7 tuba. Kata Nudi Medaulam dia. Dia yang salah dia, no? Saya Tu seba mah, biar. Seba mah, lo. Hala, guna nai kutulung lah. Tawa le. Kata abi, jauh setai mi de, de de, tong de, kau ni dia mi de, jauh tak de lagi de, tap. Seven two apa? Pina terbaik ni sih lah, pina pina terbaik tu je ni wale. Ini mah mau apa? Jauh mulai show lah wale. Two seven apa? Seven two 吧 ，Seven two 吧，喏。哎，不弄了，不弄了，三了，喏 ，Seven two 吧。哎，哎 ，two 吧，别。弄了了，喏。哎，他先弄了，快点，喏，不切嘛，弄了。哎，就是为你家弄了，快点，喏。哎，就是为你家弄了，快点，弄了，弄了。弄了呀，喏，得给你搞那个。站立。那真的哎，哎，对吧？哎，对吧？都哎吧。来个招来，阿弟有米的吧？来，要阿弟来，都要的咯。哎呀！阿弟先 A 吧。高妹，去哪里吧？9 2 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 9 2
都奈嘛呗，都奈嘛，都奈嘛。你们那边呢？我这边呢，那外头你家要看的。喂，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 嗯，来嘛！来嘛！这不变啥吧一边难度吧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 难度哦，刚买的江南的，江南，你得亲历了没有？完结吧，他没你的，是吗？难度啊，难度啊，呀！这个是毒奶嘛，喏，毒奶嘛呗。这地外边呢，江西还是吧嘞？不管嘞，江西还不会吧？地外边。江南的，老年人喏。在嘛嘞？阿妈 390 了，喏。你在吗？nine three 吧，3-9嘛，呗。我也没跑，我跑就对。我跑不动奶了，我跑不动奶了。叫那路奶了，喏。叫那贵路奶了，喂。9-3吧。3-9吗？不叫不叫，那不也不录了，那不也不录了，啊，骨头累了玩完了，卖不了了，阿伟，好吃，也吃也吃，哦，9-3吧，别别。这个
ปรมาเวปุรุณาเนี่ยปรมาเวไลนาจองตาโรอนัญญาชื่อทาเลยเปียโอเคมาจองตามีตัวเปียมีเปียมาตะตั้งเปียมีเปียมีเปียมีเจ้าตาเลยจองตาอ่าไว้ชิมมีเปีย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 ม
ยเข้าลงมาเลยเนี่ยจ้องหน้าเลยทีนี้แล้วตุยว่าเลยเนาะซาไปเชิญแล้วตุยว่าเลยมงคลว่ามงคลว่ากูเดียวเองเสร็จเข้ามาทีนี้เราไปเรียนลาบอ่ะ
လဲဒီနေ့ကသူလက်အနိုင်ကဆိုတော့ရပ်ပေါင်းလည်းတွေ့ရတယ်ကွာตายาตะชิ้นนี่มาจ้าโตตีนดิยิงปုတ်ได้เนี่ยมาไปได้อย่าปูเหมียเนี่ยเหมียอ่ะเนาะละ3บาวิลเลียมมิจิเปียววินนี้เนี่ยတော်လေးစပစ်ပါဘမဘောအားရတယ်လာခဲ့တော့ပါပြီကောင်းပါကောင်းပါရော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 အော်ဒီကနေ့ကဒီမိုင်းစူးနေတော့ဗျာချင်းမကြတင်းတင်းပြီးရိုက်နေတာဗျာအိုက်မကြောဘူးပြင်းဆောင်းဆုံးနေတယ်အဲအခုဒီကောင်ကတော့ဦးစင်းရေးချင်းနေမကောင်းပါဘူးနော်ဘောင်းတော့မလောင်းနိုင်လို့ပါလို့ဆန်းကြောင်းမလောင်းနိုင်လည်းမလောင်းတော့ပါဘူးဒီကောင်ကတော့တော်တယ်လို့ပြောတယ်ဟုတ်ကဲ့ပါဟုတ်ကဲ့ပါအဲ့ဒီဆိုင်ကောင်ပြန်လိုက်ဟုတ်လားလိုက်ရယူပြီးရတယ်ဟုတ်ကဲ့ပါအဲ့ဒါကတော့ဘယ်လိုကြီးရပြီလဲဟုတ်လားဟုတ်လားဒီလိုဟုတ်ကဲ့ပါဦးသိမ်းမယ်ဟုတ်ကဲ့ဟုတ်ပါတယ်ကုတမ်းမလိုက်ဘူးဝါတာပဲမကြီးနဲ့ဟုတ်ကဲ့ပြန်လိုက်ကျေဖုန်းကောင်ကြီးမတည်ရပါနော်ဟုတ်ကဲ့ဒီကနေ့ကတော့ပြောသွားမယ်ဒီကနေ့ကတော့လို့ဥမာကလုံးတာလားဘယ်ကနေဖြစ်ဒီအားမရှိနေဟာဘယ်ကနေတိုင်းနေမှာမင်းဒီကနေ့ကတော့ပြောရအောင်ဝမ်းကြီးစားလို့ရတယ်ရတယ်โอเคว่ะคุณเราไลน์นักหูผีปิเนี่ยเนาะก็คุณนี่ปิอ่ะโอเคเนาะตายอยู่ตําแหน่งเนาะโคช่วยว่ะนะโคช่วยว่ะเนาะโอ้ชื่อจ่อว่ะเนี่ยนี่จ่อว่ะต้องไปซี้บาลูกนี่นี่ကောင်းပါဗျာဘရုံးလေးဆိုင်နေပြီ။အေးခမင်းသားနာမည်ရပါဗျာ။ကောင်းပြီလားဗျာစတိုင်းပြီးတာလေဗျာ။ကောင်းပါဗျာ။မတ်တာဗျာ။ဟိုကနေရတော့မယ်။ဒီမဲ့ပါပွဲလိုက်တာနိုင်တာပါနော်ဆမားမကူးမှန်းနဲ့။အေးနိုင်လို့။ကျောင်းကချိုးရဆဲတယ်လို့။ဘရုံးလေးကပန်မိုးမိုးရတယ်ရကောင်းတယ်ဗျာ။ไฟดาอัจฉริยะတော့သူအတွဲလက်မှာไฟดามาเนี่ยဆိုကဲသသားရတမတ်တက်မလားကြည့်ရမယ်ဗျာမไฟดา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 ကနေပြီးတော့လမ်းဖောက်တယ်နော်ဟာဝိုင်းချင်ပြီးသွားပြီလားဝိုင်းချင်အေးရေလို့ရညံပြီးတယ်လိုင်းကျသွားတယ်ဗျာညီကိုလေးလိုင်းကျတယ်ဘီဝချက်ချင်းကျတယ်ဖိုက်တွဲပါနော်ဗါလဲကူးစင်တော့ဒီတော့ဖွယ်လေဒီမှာလာဆုံးပြီပါပြီနော်ဒီမရိုက်နေနေတဲ့ဆိုင်ရောက်တယ်ဖိုက်တွဲပါနော်ဒီနေ့ရိုက်နေဖို့ရတယ်ဟုတ်ပါဘူးမဆက်ရဘူးဘယ်ပြန်ဆောက်ရနော်ဖိုက်တွဲပါနော်တိုင်းဖိုက်တွဲပါဖိုက်တွဲပါဖိုက်တွဲပါနော်ဒီဝိုင်းဆွဲဖိုက်ပါဆွဲဖိုက်ပါနော်
စနမ9မှာပါเนาะအတိုင်းရစနမတိုင်းရောဟုတ်ပါဆိုတော့အမတ်ကိုရောက်ရှိသွားပါပြီနော်ဟုတ်ဖိုက်ပါအေးအာဦးလေးခဲရှဲမရလာတော့ပါနော်ဘာလဲကျောင်းသားကျောင်းသားတွေပြီးပါနော်အေးအာမိသားလည်းမိသားအာကောင်းပါတယ်ဗျာအမတ်အားဟုတ်ပါနော်ဟုတ်ကဲ့ပါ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 ဟုတ်ကဲ့
ใจเนาะเนี่ยใจเนาะตาวด้วยอ่ะอะยังสมมุติมีได้ตาวอ่ะดิว่ามีได้เนาะมันเน้นๆป๊าๆไปมีได้เนาะมันตาวได้เยอะดิใช่ป่ะเนาะช่อๆตาวเนี่ยอะยังชิปละตาวอ่ะกูมีปละว่าตาวอ่ะเนาะอะยังมีตาวกูมูเวตาวอ่ะเนาะဟုတ်ဖြစ်ပါဒူပွဲပါသူဇော်ဝင်းနိုင်အဲ့တော့ဒူပွဲပါတော့ပထမပွဲတော့လိုင်းလာရ15မှ9မှအနိုင်ရရှိတာပါเนาะဟုတ်ပြီဖမ်းဘယ်လိုရှိနေလဲဘာကြည့်ရလဲဘေးရဒီပြပါဟေးဘာကြည့်လဲကြုံကြည့်ရဲ့ဟဲ့ကောင်းပါလေညကောင်းပါလေညကြပါလို့မှာအေးဒါကတော့ဘောစီနဲ့တစ်စုကတော့ပတ်သက်နေတာပေါ့။ဟုတ်လားကျန်နေတာလည်းပါလို့ဒါဒီနေ့ကပြင်ကြားလေးစိုက်တာစိုက်တာ။ဟာကိုမေးရဟုတ်ပါတယ်ဗျာကိုမေးကသူ့ပွဲရှိနေတယ်ပြင်ကြားလေးစိုက်ပါမယ်လို့ပြောပါတယ်နော်။ပြောတာကိုပြန်ပြင်ဝိုင်းဟုတ်ပါတယ်ပြောလိုက်ပါပြီကိုမေးကပြင်ကြားပဲစိုက်မယ်တဲ့ပတ်သက်တော့မစိုက်နိုင်ဘူးတဲ့။ဟမ်နင်းနဲ့
မမပြကိုမောင်သိကြရတယ်ကျောင်းကမိကြတယ်ဗျကတော့လေးတော့လိုက်တင်တယ်ရပါပါဗျာဆက်ဖို့ပါဆက်ဖို့ပါမိရာအကြောင်းမှမိပါလေဗျလုံးလေးတင်ရဲကောင်းပါဗျာတန်းပေါ်ပါဆုံးစက်ဒီပါရဗျာမဆင်းဟုတ်ပါတော့မိရာရောက်ပိုက်ခဲရိုက်ပါလေဗျာဘာလောင်းမျိုးနေတဲ့တက်ပါလားเนาะเนาะဘာမှမကမနေတော့တော့ဘာမှမပြောဘူးဘာမှမနေတော့တော့ဘာလေးတက်ရတာသူကတော့ရေးတာလေရပါတယ်မှန်လို့ပါကိုထုံးအောင်ဟုတ်စ်ပါဟုတ်စ်ပါနော်ဟုတ်စ်ပါမာညာငါညာလို့ပြောတော့အဲဒါတော့အဲ့ဒီကောက်လေးကိုရပ်လိုက်ပါနော်အင်းနေခင်ရတယ်လို့ပါအဲ့ဒီကောက်လေးကိုရပ်ဝိုင်းလို့ပါနော်အောင်ကြော်လေးကောက်လို့ပါနော်အဲမိသွားပြန်ပြီဟဲ့ဇာတာတက်သွားပြီတန်းကြတဲ့တော့ဝင်သွားတာဆဲပါမဆက်ဟုတ်ပါဘူးတန်းကြရဲဝင်သွားတယ်ကွာအမှပင်တန်းနဲ့ထောက်ရမယ်နော်ရောမလေးထောက်ရမယ်အဲ့တော့လေးကိုကိုလေးနဲ့မဆောက်ပါဘူးဟာတော့ဝိုင်းဆဲပြကြပါနော်ကျွန်တော်ကိုယ်ကတော့အဲ့တော့လေးကိုဝိုင်းဆဲပြကြပါနော်နော်ကျွန်တော်အာပင်ကောမလေးပဲထောက်ပြလိုက်ပါနော်အသေးလေးအောင်ပြသွားလို့ဒီပေါက်ကရပါလေကိုထုံးအောင်တော့အမပါဒါဆက်ပြီးနေတယ်ဆက်ပြီးနေတယ်ဘုရားဘုရားဘုရားအလဲတယ်ဘလောက်လဲ22ပါတော့အလဲတယ်အဲ့ဒါတော့အဲ့ဒါတော့ဆက်တော့မဆက်တော့ဘူးဟုတ်စ်ပါမဟုတ်စ်ဟုတ်စ်ပါပဲဗျไปเสร็จไปสู่แล้วมาเอาหยอดชื่อตัวมาดิเนาะไปครับไปมาทุลุงเนี่ยซ้อเจนแล้วส่วนเนาะทุลุงก็เนี่ยนะตะเราจะมานครุลุ่นนี่ก็บ่รู้เนาะทุลุงก็ไปมาสู่แล้วทุลุงก็เสร็จแล้วก็ต้องมาเนาะคุณน่ะบักก็ไปมาชื่อบ่าเนาะไปได้มาทุลุงก็ไปอยู่จีนี่แล้วเฉยมาสู่แล้ว ไหวมาไหวมาครับคุณครูมีปวดลงเลยนะครับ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 คร
ောက်ပါတယ်နော်မလုပ်နိုင်ဘူးပြန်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 ပြ